केवल टाइम पास प्रेम करथिलो केवल टाइम पास देहर भक मेंटेमा पाई आम दी जन को एमिति अभिनय करबा को पड़ितला मो बापा माँ आ कोटी मो बाहाघर ठीक कर देबा को बसिचंती से माने जदी जौटी चाहिबे मु सेहिति बाहेबी एतिकिरो आम प्रेम संपर्क समाप्त एबे तमे तम रास्ता रे रहि पारो मु मो रास्ता रे रहिबी वर्षा माय डार्लिंग ठीक अछि वर्षा हेले तमे बा हेला परे मो सहित रिलेशन रखिबा को पड़िबो हां बेकी अरे मोते फोन करबा को भूलिबनी वर्षा अरे मो तुमको छाड़ी पारुनी की भूली पारुनी वर्षा ठीक अछि बेकी तम प्रेमडा मते एमिति पागल कर देछि जे मो तुमको गोटिया दिन न देखिले रही पारुनी ठीक अछि बेकी मो तम पई एतिके टिका करि पारबिनी मो वर्षा सामंतराय मो रागी गली कहा को छाड़बिनी आई मीन वर्षा रानी मो हसिले ए दुनिया खुशी आओ मो रागी गली ओडुआ बेसी वर्षा रानी गोटिए कथा मने रखो एमिति समय सुविधा देखी सबुदिन आसे होटेल रे एमिति नाचु तुम कमिशन बाबद रे गोटाए गोटाए राति हेले मो तुमको 50,000 टंका देबी ठीक अछि बेकी तम भाग्यटा बदली जीव वर्षा अरे मो चाहिले तुमको माला माल करी देबी माला माल ठीक अछि बेकी ताहेले चले दिबा घरे मां मते खोजुथिबा ठीक अछि वर्षा रानी अरे समय आसी 12टा बाजिलानी औ देरी काई की चलो वर्षा चले बेकी अरे सतरी सतरी आज मु बहुत खुशी कहीं ना आज मु बहुत खुशी अरे मोर अनेक दिन स्वप्नटा आज पूरण हो जाइछि सतरी अरे मते केते कष्ट करी मो बापा माँ पाठ पढ़ाई तार फल आज मु पाई जाइछि कहीं ना मु आज बहुत खुशी कहीं ना मो चाकरीटा बैंक रे हो जाइछि आज मो चाकरीटा बैंक रे हो जाइछि चंदनपुर गाँ स्टेट बैंक रे मोर सतरे चाकरी हो जाइछि आज मु बहुत खुशी अरे मो बापा माँ गले कुआड़े भाई भी देखा जाउनी ए खुशी रे कथा कहले अरे ए खुशी रे कथा कहले से माने भी खुशी ही जिबे अरे ए प्रेम अरे तू कोउठी अछु अरे शीघ्र आ भाई अरे एते चित्कार करतो काहे की ए घर भीतर काहे की एते पार्टी करतो अरे ए प्रेम अरे सतरे भाई ये कथाटा सुनिले ना अरे तू भी खुशी रे फाटी पड़िबू सतरे आज मु बहुत खुशी भाई अरे आज मु बहुत खुशी अरे भाई तुम एते खुशी अरे मते टिके कहि पारिबो की तुम कोन पय एते खुशी सतरे प्रेम अरे ए भाई आज होची मो जीवन रो प्रथम दिन खुशी सतरे आज मु बहुत खुशी एई कथाटा सुनिले तू मध्य खुशी हेई जिबू तू सुनिबा को चाहूछु हां भाई प्रेम ना आज मो चाकरीटा हेई जाइछि भाई सतरे आज मो चाकरीटा तुम सत कहतो भाई तुम सत कहतो हां तुमर चाकरी हे जाइछि मु बहुत खुशी हेले भाई तुम कथा सुनि के मु बहुत खुशी हे गेले हेले भाई तुम सिना चाकरी पाई की खुशी हेलो हेले ना मु ए कुलर हेई पारली ना मु से कुलर हेई पारली भाई हाँ भाई ना मु ए कुलर हेई पारली ना मु से कुलर हेई पारली हेले मु मैट्रिक टा पास करि पारलिनी भाई मु मैट्रिक टा पास करि पारलिनी तेणु करी हाँ भाई मु मैट्रिक टा पास करि पारलिनी हेले भाई तुम चाकरी पाइबा कथा सुनले बापा मते बहुत गाली गलज करबे भाई आ गाली कर मो मुंड पूरा गरम कर देबे हाँ भाई मु कौन करबी मु किछि बुझी पारुने अरे ई पागेड़ा अरे तू कहीं की मन दुख करूछु अरे मु पर अछि अरे तो बड़ भाई तो पाखरे अछि अरे तू कहीं की टेंशन होछु अरे ई प्रेम तो द्वारा पाठ पढ़ा हेलानी बोली तू मन दुख करूछु
আরে বাপা মাকে মু বুঝেইবি। আরে তু চিন্তা কর না রে ভাই। আরে সে সবু কথা ভাবি তো মনকু কষ্ট দে না। আজি মু বাপা মাকে বুঝেই দেবি, তোতে আউ কিছু কহিবেনি। প্রেম সতরে ভাই আজি মু বহুত খুশি। আরে মো চাকরিটা না চন্দনপুর স্টেট ব্যাংক রে মু ম্যানেজর পোস্টটা পাই যাইছি ভাই। ହଁ ଭାଇ କିନ୍ତୁ ଭାଇ ମୋ ଜୀବନରେ ମୁଁ କିଛି କରିପାରିଲିନି ଭାଇ। ମୁଁ ବେକାର ହେଇଗଲି ବେକାର। ହଁ ଭାଇ ମୁଁ ମ୍ୟାଟ୍ରିକଟା ପାସ୍ କରିପାରିଲିନି ଭାଇ। ମୁଁ ମାଟ୍ରିକଟା ପାସ୍ କରିପାରିଲିନି, ତେଣୁକରି ବାପା ମା ମୋତେ ଗାଳି ଗୋଳଚ କରି କରି ମୋ ମୁଣ୍ଡ ପୁରା ଖରାପ କରି ସାରିଲେଣି ଭାଇ, ଖରାପ କରି ସାରିଲେଣି। আরে এই ভাই, আরে তু কাহিকি সেমিতি কথা কହୁଛୁ? আরে সেমিতি কথা ভাবি তো মনকু কষ্ট দে না রে ভাই। আরে মু পরা অছি, আরে তো বড় ভাই অজু অছি, তো কথা মু বুঝিবি। আরে দেখ ভাই এই খুশির কথা বাপা মাকে জনাই দেলে না, আরে সেমানে বি খুশিরে ফাটি পড়িবে। আরে দেখ বাপা মা আসুছতি, বাপা মাকে এই খুশির কথা জনাই দেবা না। তু কোন কହୁଛୁ? ঠিক ଅଛି ଭାଇ, ତମେ ଠିକ ଅଛ ଭାଇ। ମୁଁ ବି ଯଦି ଭଲ ପାଠ ପଢ଼ିଥାନ୍ତି, ଭଲ ଚାକିରିରେ କରିଥାନ୍ତି ଭାଇ, ମୁଁ ବି ଆଜି ଭଲ ମଣିଷଟେ ହେଇଥାନ୍ତି। ଆଜି ମୋତେ ବାପା ମା ଏ ବିଷୟରେ ଶୁଣିଲେ ମୋତେ ଗାଳି କରି କରି ମୋ ମୁଣ୍ଡ ପୁରା ଗରମ କରିଦେବେ ଭାଇ। ହେଇ ଦେଖ ବାପା ମା ଆସିଲେଣି ଭାଇ। আরে হ্যাঁ এই দেখ, আরে মু বাপা মাকে বুঝিয়ে দেবি। আরে তু টেনশন নে না। আরে রে তমে দুই ভাই এটি কোন ডিসাইড করুছ? আউ তম দুই ভাইঙ্কর এটি কোন ফুসুর ফাসার চালিছি? বাপা মা সতরে বাপা সতরে মা আজি মু বহুত খুশি বাপা, আজি মু বহুত খুশি মা। আরে বাবু তু আজি বহুত খুশি হয়ে যাইছু, সে খুশির কথাটা কোন টিকে কইলু? ঠিক আছে মা। বাপা মা কাহিকি না এই খুশির কথা শুনিলে তমে মানে বি খুশিরে ফাটি পড়িব বাপা। আরে অজু হ্যাঁ বাপা। তু কোন কইবাকু চাহুছু? বাপা সতরে বাপা আজি মো চাকরিটা হেই যাইছি বাপা। আরে বাবু অজু, আরে হ্যাঁ বাপা। আরে বাবু অজু আরে বাবু অজু তু কোন কହୁছু? সতরে তো চাকরিটা হেই গলা? তো মুহরু এ কথা শুনি মতে আজি বহুত খুশি লাগুছি রে। গর্বরে মো ছাতি আজি পাটি যাউছি। তু যে তোতে নেই আমি কেতে স্বপ্ন দেখিলু, সেই স্বপ্ন তু আজি সাকার করে দেইছু। এ হেউছি আম পাই বহুত আনন্দর কথা। আরে বাপা বাবু অজু তু সত কହୁছু? সতরে কোন তা চাকরি হইগলা না কোন? হ্যাঁ মা সতরে মো চাকরিটা হেই যাইছি বাপা, সতরে মো চাকরিটা হেই যাইছি মা। চন্দনপুর স্টেট ব্যাংক রে মোর ম্যানেজর পোস্টিংটা হেই যাইছি বাপা। আজি মু বহুত খুশি বাপা, আজি মু বহুত খুশি। যা হো এতে দিন পরিশ্রমটা আজি পুরা হয়ে যাইছি, তোতে ম্যানেজার পোস্টটা মিলি যাইছি। আজি মু বহুত খুশি রে অজু, আজি মু বহুত খুশি। আরে অজু তো পাই আজ আমকু গর্ব লাগুছে রে বাবু। তু যেমিতি পরিশ্রম করিতিলু সেমিতি ফল তু আজি পাইছু। বাপা মার স্বপ্নকু তু আজি সাকার করে দেইছু। এ হেউছি আম পাই বহুত আনন্দর কথা। বাপা মা কেবল আপন মানଙ୍କର আশীর্বাদ পাই ଆଉ ତମ ମାନଙ୍କର ଅବଦାନ ପାଇ ଆଜି ମୁଁ ଏତେ ଦୂର ବାଟକୁ ଆସିଛି ବାପା। ହଁ ବାପା କେବଳ ଆପଣ ମାନଙ୍କର ଆଶୀର୍ବାଦ ପାଇଁ ତମ ମାନଙ୍କର ଅନେକ ଦିନର ସ୍ୱପ୍ନଟା ମୁଁ ଆଜି ପୂରଣ କରିଦେଇଛି ବାପା, ମୁଁ ଆଜି ପୂରଣ କରିଦେଇଛି। আরে হে কুলাঙ্গার, আরে হে কুলাঙ্গার, আরে দেখ তো বড় ভাই অজুকু দেখ, সিয়ে আজি স্টেট ব্যাংকর ম্যানেজর। আউ তু এই গাঁর চতরা ইডিয়ট পিলাମାନଙ୍କ সহিত মিশি বেকার হয়ে গলু বেকার। মাট্রিকরে পঞ্চ থর ফেল হইকি না এই কুলর হই পারিলু না সেই কুলর হই পারিলু, না ভলরে ঘর কাম করি পারিলু না ভলরে জমিবাড় কথা বুঝিলু। তো দ্বারা কিছু বি হই পারিলানি। তো বড় ভাই আজি স্টেট ব্যাংকর ম্যানেজর। গর্বরে মো ছাতি আজি পাটি যাউছি। হ্যাঁ হ্যাঁ গর্বরে মো ছাতি আজি পাটি যাউছি। থাউ থাউ তুমি আউ ঝগড়া করনি, তা দ্বারা তো পাঠশাঠ হই পারলানি। সে থাই ঘরর চাষবাস কথা বুঝিব না, তুমি কোন কହୁଛ? ବାପା ମୁଁ ଆପଣମାନଙ୍କୁ ହାତ ଯୋଡ଼ୁଛି ବାପା। ପ୍ରେମକୁ ଆଉ ଏମିତି କଥାରେ କହି ତା ମନକୁ କଷ୍ଟ ଦିଅନି ବାପା। ତା ଦ୍ୱାରା ପାଠ ପଢ଼ା ହେଲାନି ବୋଲି ସବୁବେଳେ ବାରମ୍ବାର ସେଇ ଗୋଟିଏ କଥା କହି କହି ତା ମନକୁ କଷ୍ଟ ଦିଅନି ବାପା। ଆରେ ମୁଁ ଚାକିରି କରୁଛି ବାପା, କିଛି ଟେନସନ୍ ନିଅନି।
ପ୍ରେମ ଏଇ ଘରର ଜମିବାଡ଼ି କଥା ଚିନ୍ତା କରିବ। ବାପା ମୁଁ ତମକୁ ହାତ ଯୋଡ଼ୁଛି, ମୋ ସାନ ଭାଇ ପ୍ରେମକୁ ଆଉ କିଛି କହିବନି। କାହିଁକି କହିବିନି ରାଜୁ? ଆରେ କାହିଁକି କହିବିନି? ଆମେ ପରା ତମ ଦୁଇ ଭାଇଙ୍କ ପାଇଁ ସୁଖ ସୁବିଧାରେ କେବେ ହେଲେ ହେଲା କରିଛୁ। ତମେ ଦୁଇ ଭାଇ ଯାହା ଚାହିଁଛ ତାହା ଆମେ ଦେଇଛୁ। ଆଉ ତୁ କେବେ ହେଲେ ବି ଏ ବାପା ମାର କଥା ମାନିଲୁନି। ଯଦି ତୁ ତୋ ବାପା ମାର କଥା ମାନିଥାନ୍ତୁ ତାହେଲେ ତ ବଡ଼ ଭାଇ ପରି ଚାକିରିଟେ କରିଥାନ୍ତୁ। ଯଦି ତୁ ତୋ ବାପା ମାର କଥା ମାନିଥିଲେ ଆଜି ଗୋଟେ ଭଲ ମଣିଷଟେ ହେଇଥାନ୍ତୁ। ଏମିତି ମୂର୍ଖ ହେଇନଥାନ୍ତୁ। ମୂର୍ଖ ତମେ ଆଉ ଝଗଡ଼ା କରି ତା ମୁଣ୍ଡକୁ ତମେ ଟେନସନ ଦିଅନି। ଚାଲରେ ବାବୁ ଅଜୁ, ତ ଚାକିରି ପାଇବା ଖୁସିରେ ସାଇ ପଡ଼ିଶାକୁ ମିଠା ବାଟିବା ନା ତମେ କ'ଣ କହୁଛ? ହଁ ମା, ତମେ ଏକଦମ ଠିକ କହୁଛ। ବାପା ମା, ଆରେ ଏ ଭାଇ ପ୍ରେମ, ଆରେ ଚାଲ ଚାକିରି ପାଇବା ଖୁସିରେ ଆମେ ସମସ୍ତେ ମିଠା ବାଟିବା। ଚାଲ ମା, ଚାଲ ବାପା, ଚାଲ। ଆରେ ଚାଲ ବାବୁ ଅଜୁ। ଠିକ ଅଛି ଭାଇ। ଆରେ ଚାଲ। ଦେଖାଉଛୁ ଆଲି ଚିନୋ, ଆଲି ମଞ୍ଚୁ, ତମେ ମାନେ ଜାଣିନା ମୋର ଗୋଟେ ବୟଫ୍ରେଣ୍ଡ ଅଛି। ତାକୁ ମୁଁ ବହୁତ ଭଲ ପାଏ, ତାକୁ ମୁଁ ବହୁତ ଲାଇକ୍ କରେ। ଆମେ ତୋର ବୁଝିଗଲୁ, ତୁ ତାହେଲେ ପ୍ରେମ ଦିବାନୀ ହେଇଯାଇଛୁ। ଆଲେ ବର୍ଷରାଣୀ, ତୁ ତ ବୟଫ୍ରେଣ୍ଡ ସହିତ ସେଟିଂ ହେଇଗଲୁ, ଆମକୁ ବି ଗୋଟିଏ ଗୋଟିଏ ସେଟିଂ କରିଦେ। ବୟଫ୍ରେଣ୍ଡ ସେଟିଂ କରିଛି, ତମ ଦି ଜଣଙ୍କ ପାଇଁ ବି ଗୋଟିଏ ଗୋଟିଏ ବୟଫ୍ରେଣ୍ଡ ସେଟିଂ କରିଦେବି। ତମେ କାହିଁକି ଟେନସନ ନଉଛ? ଆରେ ମୋ ଉପରେ ଅଛି ବର୍ଷାରାଣୀ, ତମେ ଟେନସନ ନେବା ଦରକାର ନାହିଁ। ତମେ ମାନେ ଯା, ମୁଁ ମୋ ବୟଫ୍ରେଣ୍ଡକୁ କଲ୍ କରିବି। ଠିକ ଅଛି, ଆମେ ତାହେଲେ ଆସିଛୁ। ତମେ ମାନେ ଶୀଘ୍ର ଯାଅ, ମୋ ବୟଫ୍ରେଣ୍ଡ ଆସୁଥିବ, ତମେ ମାନେ ଡେରି କରିବେନି। ଆରେ ଯାଅ। ହଁ ଠିକ ଅଛି, ତାହେଲେ ବାଏ ବାଏ Bye. ଚିନି ମଞ୍ଜୁ, ବାଏ। ବାଏ। ଏ ଚିନର ମଞ୍ଜୁ ତ ଚାଲିଗଲି, ଏଥର ମୋ ବୟଫ୍ରେଣ୍ଡକୁ କଲ୍ କରିବାକୁ ପଡିବ। ହ୍ୟାଲୋ ବିକି, ତମେ କୋଉଠି ଅଛ? ତମେ ଶୀଘ୍ର ଆସ ବିକି, ମୁଁ ତୁମକୁ ଆମ ପାର୍କରେ ଅପେକ୍ଷା କରିଛି। ହଁ ତମେ ଡେରି କରିବନି। ହଉ ଠିକ ଅଛି, ମୁଁ ତାହେଲେ ଫୋନ ରଖୁଛି ବିକି, ତମେ ଶୀଘ୍ର ଆସ, ଡେରି କରିବନି ବିକି। ହଉ ମୁଁ ତାହେଲେ ଫୋନ ରଖୁଛି, ବାଏ। Why, Varsha, lovely, my darling. अरे वर्षा, तबे आसे एठी। अरे মই তোমাকে অনেক খুঁজুছি। ବିକି ବିକି, ମୁଁ ତୁମକୁ କେତେ ସମୟ ହେଲା ଏଠି ଆସି ଅପେକ୍ଷା କରିଛି, ଆଉ ତମେ ଏବେ ଆସୁଛ ବିକି। ମୁଁ ତୁମ ଉପରେ ବହୁତ ରାଗିଛି। ହଁ ବିକି, ତମେ କେବେ ଆଉ ଏମିତି ଡେରି କରିବନି। Sorry my sweetheart, really I am very very sorry. देखो वर्षा राणी, मोर टिके आसीबार डेरी होई गला बोली अरे तमे एमिति मन दुख करूछ। देखो वर्षा, हमर ए प्रेमटा एमिति सबु दिनर नुहे वर्षा। भाबिलियो हमर ए लव स्टोरीटा गडाय टाइम पास वर्षा, गडाय टाइम पास। ବିକି, ତମେ ତ ଜାଣିଛ ବିକି, ମୁଁ ତମ ବିନା ଗୋଟିଏ ମୁହୂର୍ତ୍ତ ରହିପାରିବିନି କି ବଞ୍ଚି ପାରିବିନି। ତମ ବିନା ମୁଁ କେମିତି ଖାଉଛି, କେମିତି ବଞ୍ଚୁଛି, ତମେ ଜାଣିପାରିଛ ବିକି? मो जानिছি वर्षा राणी, अरे तमे मते गोठिए दिन न देखिले रही पारिबनी। सतरे वर्षा, मो तम सहित रोमांस न कले
ମୁଁ ବି ଗୋଟିଏ ଦିନ ରହିପାରିବିନି। ହେଲେ ଆସ ବର୍ଷା, ମୋ ଛାଇଦେବା ଆମ ଦୁଇ ଦୁଇଙ୍କ ମନ। ଠିକ ଅଛି ବିକି, ମତେ ତମ ସହିତ ଡ୍ୟାନ୍ସ କରିବାକୁ ଭାରି ଇଚ୍ଛା ଅଛି। ହେଲେ ବର୍ଷା ରାଣୀ, ମୁଁ ତ ତମ ସହିତ ଡାନ୍ସ କରିପାରିବିନି। ମୋର ଗୋଟେ ଡାନ୍ସ ଗ୍ରୁପ ଅଛନ୍ତି, ତମ ସହିତ ନାଚିବେ, କାଲି ନାଚିବେ। ତାହେଲେ ଡାକ ତମେ ଡ୍ୟାନ୍ସ ଗ୍ରୁପକୁ, ମୁଁ ତାଙ୍କ ସହିତ ଡ୍ୟାନ୍ସ କରିବି। ଠିକ ଅଛି ବର୍ଷା ରାଣୀ, ଏବେ କିଏ କୋଉଠି ଅଛ ଶୀଘ୍ର ଆସ। ଏବେ ଅଛି ମୋ ଡାର୍ଲିଂ ବର୍ଷା ରାଣୀ ନାଚିବାକୁ ମନ କରୁଛି ମାନେ ନାଚିବ, ଖାଲି ନାଚିବ। ଆସ ବର୍ଷା, ଆରେ ଆସ। I love you, Vicky. I love you. କିଏ ନା ଏ ତୋର ମୋହନା ଚକ୍ରଧର, ମୋହନା ଚକ୍ରଧର, କାଠ ମଗଲାରେ ମୋର ଘର। ଏ ଚକ୍ରଧର, ଆଜ୍ଞା ଶଳା ତୁ ଗୀତ ଗାଇ ମଜା କରୁଛୁ କେବେ? କଣ କରିବି ଆଜ୍ଞା? ଏବେ ଆଜ୍ଞା ମୁଁ ଅନେକ ଝିଅ ସହିତ ରୋମାନ୍ସ କରି ସାରିଛି ବେ। ଆଜ୍ଞା ହେଲେ ବର୍ଷା ରାଣୀ ପରି ଝିଅ ମୁଁ କୋଉଠି ଦେଖିନି। ସେ ବର୍ଷା ରାଣୀଟା କଣ କରିଛି କିଏ ଜାଣେ? ଆଜ୍ଞା ମୁଁ ତାକୁ ଭୁଲି ପାରୁନି କି ଛାଡ଼ି ପାରୁନି ବେ। ଓ ମାଇ ଗଡ, ଓ ମାଇ ସୁଇଟହାର୍ଟ, ଓ ମାଇ ଟ୍ରିପଲାଲ। ଆଜ୍ଞା ସେଇ ବର୍ଷା ମ୍ୟାଡମର କଥା, ସେଇ ବର୍ଷା ମ୍ୟାଡମ ସେକେଣ୍ଡ ହ୍ୟାଣ୍ଡ ଗାଡ଼ି ହେଇଗଲା, ନୂଆ ଗାଡ଼ି ଗୋଟେ କିଣନ୍ତୁ ଆଜ୍ଞା, ବୁଝିଲେ ଆଜ୍ଞା? ସେଇ ବର୍ଷା ମ୍ୟାଡମଟା ସେକେଣ୍ଡ ହ୍ୟାଣ୍ଡ ହେଇଗଲା। ଆପଣଙ୍କ ପ୍ରମିଶନ ହେଲେ ଆପଣଙ୍କ ପାଇଁ ହଜାର ହଜାର ଝିଅକୁ ଲାଇନ୍ ଲଗାଇଦେବି। ଆଉ ଦରକାର ପଡ଼ିନି ସାର୍, ମୁଁ ଝିଅ ଚାଷ ବି କରିବି। ହଁ ଆଜ୍ଞା, ଝିଅ ଚାଷ ବି କରିବି ନା। ଆଉ ଚକ୍ରଧର, ଝିଅ ତ ମତେ ଅନେକ ମିଳିବେ ବେ, ହଁ ଆଜ୍ଞା ହେଲେ ବର୍ଷା ରାଣୀ ପରି गर्लफ्रेंड मते मिलिबेनी बे। वर्षा मारी ସାର୍ हट जियो बे, ता प्रेमटा सबोटो नियारा। ଆଜ୍ଞା अबे चक्रधर, ସାର୍ वर्षा मते आज देखा करिबा को कहिछि बे। ଆଜ୍ଞା अबे चल वर्षा रानी को टिके देखा करिबा, लेट्स गो। ଆଜ୍ଞା ଚାଲନ୍ତୁ। ବୁଝିଲ ନମ୍ରତା, ବଡ଼ ପୁଅ ଆମର ବହୁତ ଭଲ ପାଠ ପଢୁଛି, ଆଉ ସାନ ପୁଅ ବେକାର ହେଇ ବୁଲୁଛି। ଏଇ କଥା ଭାବିଲା ବେଳକୁ ମତେ ବହୁତ ଚିନ୍ତା ଲାଗୁଛି ନମ୍ରତା, ମତେ ବହୁତ ଦୁଃଖ ଲାଗୁଛି। ଓହୋ ତମେ ଠିକ କଥା କହୁଛ। ଏଇ ଗାଁର ଛତରା ପିଲାମାନଙ୍କ ସହିତ ଆମ ସାନ ପୁଅ ପ୍ରେମ ତ ବାଟକୁ ଚାଲି ଯାଇଛି, ଦିନେ ଆମର ମାନ ସମ୍ମାନକୁ ମାଟିରେ ମିଶାଇ ଦେବ ନା କଣ? ହଁ ନମ୍ରତା, ବଡ଼ ପୁଅ ଅଜୁ ଆଜି ବାପା ମାର କଥା ମାନୁଛି ବୋଲି ସେ ପାଠ ପଢି ଭଲ ମଣିଷଟେ ହେଇଯାଇଛି, ତା ଉପରେ ଯଥେଷ୍ଟ ଭରସା ଅଛି। ହେଲେ ସାନ ପୁଅ ପ୍ରେମ ଦିନକୁ ଦିନ ବେକାର ହେଇଯାଉଛି। ଏଇ କଥା ସହି ପଡ଼ିଶାର ଲୋକ ସବୁବେଳେ କହୁଥିବେ। ସେ କେମିତିକା ଭଲ ମଣିଷଟେ ହେବ ତାର ଧ୍ୟାନ ନାହିଁ। ଏଇ କଥା ଭାବିଲା ବେଳକୁ ମତେ ବହୁତ ଟେନସନ ଲାଗୁଛି ନମ୍ରତା, ମତେ ବହୁତ ଟେନସନ ଲାଗୁଛି।
টেনশন করিবা দরকার নাই দেখিব ଆମ ସାନ ପୁଅ ପ୍ରେମ ଦିନେ ନା ଦିନେ ଭଲ ରାସ୍ତାକୁ ଫେରି ଆସିବ ତା ଭରସା ମୋ ପାଖରେ ଅଛି ସେହି କଥା ନୁହେଁ ନମ୍ରତା। ଆରେ ସେହି କଥା ନୁହେଁ। ଆଜିର ଏ ଦୁନିଆରେ ବଞ୍ଚିବାକୁ ହେଲେ କିଛି ନା କିଛି କରିବାକୁ ପଡ଼େ। ଆଜି ସିନା ଆମେ ତା ସାଥିରେ ଅଛୁ, କାଲେ ଯଦି ଆମର କ'ଣ ହେଇଗଲେ ସେ କାହା ଭରସାରେ ରହିବ? କଥାରେ ଅଛି କିଏ ନୁହେଁ କାହାର, ଯେତେ ଭାଇ ସେତେ ଘର। ଏଇ କଥା ଭାବିଲା ବେଳକୁ ମତେ ବହୁତ ଟେନସନ ଲାଗୁଛି ନମ୍ରତା, ମତେ ବହୁତ ଟେନସନ ଲାଗୁଛି। ତମେ ଆଉ ଏତେ ଟେନସନ କରନି। ଆରେ ଘର ଭିତରକୁ ଚାଲ, କ'ଣ କିଛି ଖାଇ ତମେ ରେଷ୍ଟ ନବ। ଆରେ ଚାଲ। ଠିକ ଅଛି ନମ୍ରତା, ଚାଲ, ଚାଲ। ତାହେଲେ ଚାଲ। Thank you.